በስመ አብ ወወልድ ወመንፈስ ቅዱስ አሐዱ አምላክ። አመ 24 ለግንቦት በዛቲ ዕለት ወረደ እግዚእነ ኢየሱስ ክርስቶስ ሎቱ ስብሐት ውስተ ምድረ ግብፅ ምስለ እሙ እግዝእትነ ቅድስት ድንግል ማርያም ወምስለ ዮሴፍ ወሰሎሜ። ወውእቱ ሕፃን አሜሃ ዘ2 ዓመት በከመ ይቤ ወንጌላዊ። ወአስተርአዮ መልአከ እግዚአብሔር ለዮሴፍ በሕልም ወይቤሎ ተንሥእ ወንሣእ ሕፃነ ወእሞ ወጕየይ ውስተ ምድረ ግብፅ ወሀሉ ህየ እስከ አመ እነግረከ። ምጽአቱሰ ለእግዚእነ ውስተ ግብፅ በእንተ ክልኤ ግብራት፤ አሐዱ ለእመ ረከቦ ሄሮድስ ኢይክል ቀቲሎቶ በእንተዝ ይሔልዩ ካልኣን ከመ ትስብእቱ ምትሐት ውእቱ። ወካልኡ ከመ ይርከቡ ሰብአ ግብፅ ጸጋሁ በአንሶስዎቱ ማእከሎሙ ወይቀጥቅጦሙ ለጣዖታት ወይትፈጸም ትንቢቱ ለኢሳይያስ ነቢይ ዘይቤ ናሁ እግዚአብሔር ይወርድ ውስተ ምድረ ግብፅ ተጽዒኖ ዲበ ደመና ቀሊል ወይወድቁ ጣዖታት ቅድሜሁ። ወጐየ እግዚእነ ሎቱ ስብሐት በኪነ ጥበቡ ወበቀዳሚ ዘበጽሐ ቦቱ ሀገር ዘስሙ በስጣ ወኢተወክፍዎሙ። ወከረዩ በህየ ዐዘቅተ ማይ ወኮነት ፈውሰ ለርሑቃን ለሰብአ ይእቲ ሀገርሰ ኮነት መራረ። ወእምህየ ሖሩ ፍኖተ ገምኑዲ ወዐደዉ ፈለገ ኀበ ምዕራብ። ወረሰየ እግዚእነ ሎቱ ስብሐት ሰኮናሁ ውስተ ኰኵሕ ወኮነት ኅትምተ በአምሳለ ሰኮናሁ እስከ ይእዜ። ወተሰምየ ውእቱ መካን መካነ ሰኮና ዘእግዚእነ። ወይቤላ እግዚእነ ለእሙ እግዝእትነ ማርያም ድንግል አእምሪ ኦ እምየ ከመ በዝንቱ መካን ሀለዎ ይትሐነጽ ቤተ ክርስቲያን በስምኪ ወእገብር ተአምረ ወመንክረ ውስቴቱ ወይሰመይ ስሙ ደብረ ምጥማቅ። ወእምህየ ነገዱ መንገለ ባሕር ወዐደዉ ኀበ ምዕራብ ወርእዩ ገዳመ አስቄጥስ እምርሑቅ ወባረከ ላዕሌሁ። ወይቤላ ለእሙ ኦ ማርያም እምየ አእምሪ ከመ በዝንቱ ገዳም ይከውኑ ውስቴቱ ብዙኃን መነኮሳት ጽሙዳን ወመስተጋድላን ወይትለአኩኒ በአምሳለ መላእክት። ወእምህየ ሖሩ ወበጽሑ ኀበ ደብር ምሥራቃዊ ወሀሎ በትር ውስተ እዴሁ ለዮሴፍ ዘይትመረጐዝ። ወይቤ እግዚእ ንንበር ዝየ ወውእቱ መካን ውዑይ ገዳም። ወእግዚእነ ነሥአ በትሮ ለዮሴፍ ወሰበራ በበስባር ንስቲት ንዑሳን ወተከሎሙ ውስተ ውእቱ መካን ወከረየ በእዴሁ ቅዱሳት ዐዘቅተ ወውኅዘ ማይ ዘምዑዝ ጼናሁ ወነሥአ እምውእቱ ማይ ብዕራሁ ወአስተዮሙ ለእሉ ስባራተ በትር ዘተከሎሙ። ወበጊዜሃ ሠረጹ ወልህቁ ወኮኑ አዕዋመ ዐበይተ ወጼነወ ጼና ምዑዝ እምኔሆሙ ዘይምዕዝ ፈድፋደ እምኵሎን አፈዋት ወሰመዮሙ በለሳነ። ወይቤላ ለእሙ ድንግል እግዝእትነ ኦ እምየ ዝንቱ በለሳን ዘተከልኩ ውእቱ ይነብር ዝየ እስከ ተፍጻሜተ ዓለም ወእምኔሁ ይከውን ቅብእ ለጥምቀተ ክርስትና ለእለ ይጠመቁ በስመ አብ ወወልድ ወመንፈስ ቅዱስ። ወስሙ ለውእቱ መካን መጣርያ። ወእምህየ ሖሩ ሀገረ ብህንሳ ወኀበ መካን ዘይሰመይ በይሱስ ዘበትርጓሜሁ ቤተ ኢየሱስ። ወረሰየ ውስቴቱ እግዚእነ ኢየሱስ ክርስቶስ ዐዘቅተ ማይ ዘይፌውስ ኵሎ ደዌ ወኵሎ ሕማመ። ወካዕበ ረሰየ ትእምርተ በአሐቲ ዐዘቅት ዘይከውን ለለ ዓመት ውእቱኬ በጊዜ ጸሎት ወዕጣን በመንፈቀ መዓልት ሶበ ያዐርጉ ዕጣነ ለእግዚአብሔር ኀበ ይእቲ ዐዘቅት። ወሶበ ይትፌጸም ምንባበ ወንጌል ቅዱስ የዐርግ ማይ ዘውስተ ይእቲ ዐዘቅት ወይበጽሕ እስከ አፉሃ ወይትባረኩ እምኔሁ ወእምዝ ይትመየጥ ኀበ መካኑ ከመ ቀዳሚ። ወይሰፍርዎ በእመት እምኀበ ዘይበጽሕ ማይ እስከ ኀበ ይነብር ውስተ ዐዘቅት። ለእመ ኮነ 20 በእመት ይከውን ጽጋብ ወለእመ ኮነ 17 ይከውን ረኃብ ዐቢይ ውስተ ብሔረ ግብፅ። ወእምህየ ሖሩ ኀበ ሀገረ እስሙናይን ወወድቁ ጣዖታት ወተሰብሩ እለ ሀለዉ በህየ። ወእሉ ነበሩ ኀበ ብእሲ ዘስሙ አፍሎን ወሀለዉ ዕፀወ ኮሞል በህየ ወሰገዱ ለእግዚእነ ወኮኑ ድኑናነ እስከ ዮም። ወእምህየ ሖሩ ኀበ ደብረ ቁስቋም ወነበሩ ውስቴታ 6 አውራኅ። ወረሰየ በህየ ዐዘቅተ ማይ ዘይፌውስ ኵሎ ደዌ። ወሶበ ፈጸመ እግዚእነ ነቢረ ውስተ ምድረ ግብፅ መዋዕለ ዘፈቀደ ዘውእቱ 3 ዓመት ወ6 አውራኅ ወመዊቶ ሄሮድስ አስተርአዮ መልአከ እግዚአብሔር ለዮሴፍ በሕልም ወይቤሎ ተንሥእ ወንሣእ ሕፃነ ወእሞ ወግባእ ውስተ ምድረ እስራኤል እስመ ሞቱ እለ የኀሥሥዋ ለነፍሰ ዝ ሕፃን። ወሶቤሃ ተመይጡ ወበጽሑ ኀበ ምስር ወኀበ ሀገረ መዓለቃ ወኀደሩ ውስተ በዓት እንተ ይእቲ ይእዜ ቤተ ክርስቲያኑ ለቅዱስ ሰርጊስ። ወእምህየ ወፅኡ ወበጽሑ ኀበ መጣርያ ወተሐጽኡ ውስቴታ ወኮነት ይእቲ ነቅዐ ማይ ቅድስተ ወቡርክተ እምይእቲ ሰዓት ዘአንቅዓ እግዚእነ በከመ ተናገርነ ቀዳሚ። ወእምህየ ይወፅእ ቅብዐ በለሳን ዘተከለ እግዚእነ ዘቦቱ ይትፌጸም ጥምቀተ ክርስትና ወዓዲ ቅዳሴ አብያተ ክርስቲያን ወንዋየ ቅድሳት ወምሥዋዕኒ ወቦቱ ይትገበር መድኃኒት ወፈውስ ወምክሖሙ ለኵሎሙ መሲሓውያን። ወበተመይጦቱ ለእግዚእነ ተፈጸመ ትንቢቱ ለዖዝያን ዘይቤ እምግብፅ ጸዋዕክዎ ለወልድየ። ወበእንተዝ ይደልወነ ንግበር በዓለ መንፈሳዊተ በዛቲ ዕለት እንዘ ንዜምር ወንብል ዘገብረ ተአምረ በግብፅ ወመንክረ በሐቅለ ጣኔዎስ። ወስብሐት ለእግዚአብሔር ዘተወልደ እማርያም ቅድስት ድንግል ወተሰደ በእንቲአነ ወላዕሌነ ይኩን ሣህሉ ወምሕረቱ ወበረከታ ለእግዝእትነ ቡርክት ድንግል ማርያም ወላዲተ አምላክ ወበረከቶሙ ለዮሴፍ ወሰሎሜ ተሀሉ ምስሌነ ለዓለመ ዓለም አሜን። ሰላም ለበዓትከ ውስተ ምድረ ግብፅ ዘኮነ ብሉየ መዋዕል አምላክ በጊዜ ኮንከ ሕፃነ። እምበትረ ዮሴፍ አሜሃ ከመ ታርኢ ሥልጣነ ገቢረከ በበስባር ኀበ ተከልከ መካነ ማኅተመ ቅድሳት ይኩን አውሐዝከ ሜሮነ። ወበዛቲ ዕለት አዕረፈ ዕንባቆም ነቢይ አሐዱ እም12 ደቂቀ ነቢያት። ወዝንቱ ቅዱስ በአሐቲ ዕለት አስተዳለወ ምሳሖሙ ለእለ ያዐጽዱ እክሎ ወነሢኦ ውእተ ምሳሐ እንዘ የሐውር አስተርአዮ መልአክ ወይቤሎ ሰድ ዘንተ መብልዐ ለዳንኤል ነቢይ ውስተ ግበ አናብስት ዘሀገረ ባቢሎን። ወይቤሎ ኦ እግዚእየ ለባቢሎንኒ ኢርኢክዋ ወግበኒ ኢየአምር። ወአኀዞ መልአከ እግዚአብሔር በሥዕርተ ርእሱ እንዘ ውስተ እዴሁ መብልዕ ወወሰዶ ወአግብኦ ውስተ ግብ እንዘ ኅቱም ውእቱ ወወሀቦ ውእተ መብልዐ ለዳንኤል ወሴሰዮ። ወበጊዜሃ ሜጦ ለዕንባቆም ምድረ ይሁዳ። ወሶበ ልህቀ ወረስዐ ተመይጡ ደቂቀ እስራኤል እምፄዋዌ ወሐነጹ ቤተ መቅደስ። ወቦአ ዕንባቆም ኢየሩሳሌም ውስተ ቤተ መቅደስ ወተቀበልዎ በፍሥሐ ዐቢይ ወተጋብኡ ኀቤሁ ከመ ይስምዑ ትንቢቶ። ወከሠተ አፉሁ ወይቤ በመንፈስ ቅዱስ እግዚኦ ሰማዕኩ ድምፀከ ወፈራህኩ ርኢኩ ግብረከ ወአንከርኩ። ወተናገረ በእንተ ርደቱ ወልደቱ ለመድኃኒነ ውስተ ቤተልሔም ዘይሁዳ ወይቤ እግዚአብሔርሰ ይመጽእ እምደብረ ፋራን ወእምአህጉረ ይሁዳ። ወነበበ ዘንተ እስከ ተፍጻሜቱ ወጸሐፍዋ ወደመርዋ ምስለ መጽሐፎሙ ለነቢያት። ወእምዝ መጽአት ኀቤሁ ብእሲት እምደቂቀ እስራኤል ወትቤሎ እንዘ ትበኪ እስመ ሀለዉኒ ክልኤቱ ውሉድ ኀሠሥዎሙ ያምልኩ ጣዖተ ወሶበ አበዩ ቀተልዎሙ ወገደፍዎሙ ውስተ ፍኖት። ወሖረ ምስሌሃ ኀበ ሀለዉ ውሉዳ ቅቱላነ ወሰአሎ ለእግዚአብሔር ይሚጥ ሎሙ ነፍሳቲሆሙ። ወተወክፈ ስእለቶ ወአሕየዎሙ ወአንሥኦሙ እሞት። ወሶበ ቀርበ ጊዜ ዕረፍቱ ጸውዖሙ ለአዝማዲሁ ወነገሮሙ ከመ ያዕርፍ። ወነበረ አሐተ ሰዓተ እንዘ ይኔጽር ኀበ መልዕልት ወናሁ መዝራዕት ዐቢይ ከመ መዝራዕተ ሰብእ አርኀወት ተድባበ ቤት ወወረደት እመልዕልት ወተሰፍሐት ኀበ አፉሁ ወነሥአት ነፍሶ ወአዕረፈ አሜሃ። ወኮነ መዋዕሊሁ ለአንስጣስዮስ ክርስቲያናዊ ንጉሥ። ሶበ አንበበ ገድሎ አንከረ ወሐነጸ ሎቱ ቤተ ክርስቲያን በስሙ ውስተ ሀገረ ቀርጣስ ዘደቡበ ግብፅ ወተቀደሰት በዛቲ ዕለት። ወስብሐት ለእግዚአብሔር ወበረከቱ ተሀሉ ምስሌነ ለዓለመ ዓለም አሜን። ሰላም እብል በመዝሙረ ማሕሌት ወመሰንቆ ለዘነጸረ አምላከ ማእከለ እንስሳ ረፊቆ ለዝ ዕንባቆም ከመ መንፈስ ቅዱስ አጠየቆ እድ ብርሃናዊ ጠፈረ ቤት ሰጢቆ በዛቲ ዕለት እምዓለም መጠቆ። ወበዛቲ ዕለት ስምዐ ኮነ ቅዱስ አብቁልታ ቀሲስ ዘሀገረ እንጽና። ወዝንቱ ዐቃቤ ሥራይ ውእቱ ወይገብር ሠናያተ ላዕለ ኩሎሙ ሕሙማን ወይፌውሶሙ ዘእንበለ ዐስብ ወዓዲ ይሁቦሙ መብልዐ ወመስቴ ወዐራዘ ወኩሎ ዘይፈቅዱ። ወበውእቱ መዋዕል ፈነወ ዲዮቅልጥያኖስ ኀበ አድያመ ሰዒድ ኀበ አርያኖስ መኮንን ከመ ያገብሮሙ ለሰብአ ይእቲ ሀገር ይስግዱ ለጣዖታት። አሜሃ ንሥእዎ ለዝንቱ ቅዱስ እምእንጽና ወወሰድዎ ኀበ ሀገረ እስሙናይን ወአቀምዎ ቅድመ መኮንን። መኮንንሰ ተናገሮ በነገረ የዋሄ ከመ ይሚጦ መንገሌሁ ወሶበ ኢተክህሎ አዘዘ ይኰንንዎ እስከ ተሰትረ አነዳሁ ወእምዝ አውዐይዎ በእሳት እንዘ ሕያው ውእቱ ወፈጸመ ስምዖ በዝንቱ። ወመጽኡ መሃይምናን ነሥእዎ ወገነዝዎ በክብር ወቀበርዎ ውስተ ደብር ደቡባዊ እምሀገር። ወስብሐት ለእግዚአብሔር ወበረከቱ ተሀሉ ምስሌነ ለዓለመ ዓለም አሜን። ሰላም ለከ ለቤተ ክርስቲያን ማኅቶታ ወመጋቤ ኩሉ ሥርዓታ ዘፈጸምከ ስምዐ ለእቶነ እሳት በውሳጢታ ፍታሐ ለነፍስየ አቡየ አብቁልታ በማእሰረ ጌጋይ ዘልፈ ኢትንበር ሙቅህታ። ወበዛቲ ዕለት ኮነ ዕረፍቱ ለአልዓዛር ካህን ወልደ አሮን ወተዝካሮሙ ለአርኬሌድስ ወቴፍላስ ወማርዩ። በረከቶሙ ተሀሉ ምስሌነ ወምስለ ነፍሰ አመቱ ወለተ ሰማዕት ወምስለ ነፍሰ ገብሩ ወልደ ሩፋኤል ወምስለ አግብርቲሁ ገብረ ኢየሱስ ገብረ መድኅን ገብረ ዮሐንስ ወምስለ አእማቲሁ ወለተ ሰማዕት ወለተ እግዚእ ወለተ ሥላሴ ወለተ ሰንበት ወምስለ ኩሎሙ ሕዝበ ክርስቲያን ወምስለ መካንነ ደብረ ፀሐይ ወምስለ ሀገሪትነ መፍቀሪተ እግዚአብሔር ምስለ ጉባኤነ ሆህተ ምስጢር ለዓለመ ዓለም አሜን። ክቡራንን ክቡራትን ተኸታተልቲ ኣንቀጸ ምስጢር፣ እዞም ስሞም ነልዕሎም ዘለና ኣቦታት፣ ኣዴታት፣ ኣሕዋት፣ ኣሓት፣ ናይ ዓመት መጽሐፈ ስንክሳር ገዚኦም ንሆህተ ምስጢር ቤተ ጉባኤ ዘወፈዩ ዝሃቡ እዮም። ስለዚ ኣምላክና እግዚኣብሔር ነቶም ዘዕረፉ ኣብ ገነት ክሳብ ዕለተ ምጽኣት፣ ድሕሪ ዕለተ ምጽኣት ድማ መንግስተ ሰማያት የንብረልና። ነቶም ብህይወት ዘለዉ እውን ኣምላክና እግዚኣብሔር ብሃብቲ ብጸጋ ኣኽቢሩ ብምግባር ብሃይማኖት ኣጽኒዑ ከንብረልና። ጉባኤ ቤትና መዓልቲ መዓልቲ ኩሉ ግዜ ይጽልየሎም። ኣምላክና እግዚኣብሔር ጸሎትና ሰሚዑ ካብ ሓጢኣት ወጻኢ ዝሓሰብዎ ኩሉ ንከፈጽሞም ቅዱስ ፈቃዱ ይኹን። ወስብሐት ለእግዚአብሔር።